ዐፎ ዐሌኩም ሓይሳም መተቅብለትነ። ዮም ምሴት በርሀት ሽምዐት ሹሀዳእ ሰበት ገብአ፣ አክባርነ ምነ ሰዓቱ እንዴ አቀደምነ እግል ንቀድም እግልኩም ቱ። ከአዜ እብ አርእስ አክባር እግል ነአንብት እግልኩም። ዱዓ ወጸሎት እግል ሹሀዳእ እት አስመረ። ሰዳየት እግል መንገፎ ዓይላት ሹሀዳእ። ፈነ ሹሀዳእ ሕርጊጎ ትዘከረ። አምሪከ ወቻይና ፍንጌር ደራይብ ልትረአ ዲበን። ኢንዶኔዝያ ብቆት ተረቅ ጀልበት ሐስላ። ዕላቀት ቅብለት ኩርያ ወቻይና ለገንሕ አክባር ብነ። ምን አርእስ አክባር ዲብ ተፋሲሉ። እት አምጽኦት ወአድመኖት ቤዛ እግለ ገብአው ሹሀዳእ እግል ፊቃዶ፣ ዮም 19 ዩንዮ እት መዲነት አስመረ፣ ደብረ ሳህለ ቤት ክርስቲያን ቅዱስ ሚካኤል ጸሎት ወእት መስጅድ ካልድ ቢን ወሊድ ዱዓ ገብአ። አሰዖታት ቀደም አድህር እተ ገብአት ዐደት ጸሎት፣ እብ አሚን ዓም ቅዱስ ሲኖዶስ ኦርቶዶክስ ተዋህዶ ቤት ክርስቲያን ኤርትርያ ብጹእ አቡነ ሉቃስ ለልትረከብ እቶም ሜርሐት ድያናት እግል ሹሀዳእ ጸሎት ለወደው። ብጹእ አቡነ ሉቃስ እተ አስመዐወ ልእከት፣ ሸዐብ እግል ዓይለት ሹሀዳሁ እግል ልራዒ፣ ውሕደቱ እንዴ አተረደ እብ ፈታ ወረሕመት ዐዱ እግል ልዳፍዕ ወለዐምር እት ሐዲቀቱ እንዴ ሐጠ ህዬ እብ ውፋቅ እግል ልንበር ትፋነው። አሰዖታት ሐቆ ድህር እት መስጂድ ካልድ ቢን ወሊድ ቢን እተ ገብአ ዱዓ ወደርስ፣ ብዝሓም መዋጥኒን እንዴ ሐድረው፣ አርወሐቶም ፈዛ እንዴ ወደው፣ ሕርየት ለመጣውና ወስያደትና ለአድመነውና ሹሀዳእ ዱዓ ወደው። መዋጥኒን እግል ዓይላት ሹሀዳእ ለወድወን ሰዳየት መዓነት ዛይደት ለተሀይብ ክምሰልተ፣ እት ውዛረት ዐመል ወደማን እጅትማዕየት ሙዲር ፈርዕ መንገፎ ዓይላት ሹሀዳእ አሰይድ ዘርአይ ተክለአብ ሸርሐ። እምበለ ሕኩመት ለትወድዮ መዓወነት፣ እት ቀበት ዐድ ወካርጅ ለነብሮ መዋጥኒን እብ አፍራድ ወጃልያት ሰዳየት ማል፣ እት ሽቅየት ወአስንዮት አብያት ሰከን ወእት ወራታት ሐርስ ክምሰል ከድሞ ለሐበረ አሰይድ ዘርአይ፣ እለ ህዬ ተአምርተ ሕሽመቶም ክምሰል ቱ ወደሐ። እለ ትፈናተየ ድወል ለነብሮ መዋጥኒን፣ እብ ምራድ ኖሶም መስኡልየት ማልዒት ዓይላት ሹሀዳእ እግል ልንስኦ ምን ለአነብቶ፣ አስክ እለ 13,259 ዓይለት ሹሀዳእ ዝያድ 102 ሚልዮን ናቅፋ ሰዳየት ማል ወዱ እት ህለው፣ እብ ዝያድ 1 ሚልዮን ህዬ እግል 55 ዓይለት ሹሀዳእ እብ ንዑየት ክምሰል አትሳርሐው፣ እግል 13 ዓይለት ህዬ ተእሂላት እንዴ ተሀየበት መንበርሆም እብ ቀሎ-ቀሎ ለኢልትርኤ ዶር ክምሰል ወደው ተሐበረ። እት ቀበት ዐድ ለነብሮ መዋጥኒን ህዬ፣ እግል 1674 ዓይላት ናይ ሐድ 14.7 ሚልዮን ናቅፋ ሰዳየት ማል ክምሰል ወደው፣ ሐድ 6 ሚልዮን ናቅፋ እንዴ አትፋገረው ህዬ፣ እግል 398 ዓይላት እብ ንዑየት ክምሰል አትሳርሐው፣ እግል 105 ህዬ ተእሂል እንዴ ሀበው ክም ሳርሐዎም እት ሸርሕ፣ እሊ ውዳይ ስን እግል ኩሉ፣ በህለት ኩሉ እግል ልትለዩ ትፋቀደ። እት ቀበት ዐድ ወካርጅ ለነብሮ መዋጥኒን እግለ ዛይደት ግዱዓት፣ በህለት ዝያድ ግዱዓት ዓይላት ሹሀዳእ ለወድዋ ሰዳየት፣ እት እብ ሕፍዝ ለሰዳ ወውዛረት ዐመል ወደማን እጅትማዕየት ለትመርከዘት ሰዳየት እት 2007.2008 ለአንበተ እት ገብእ፣ አስክ እለ እት ካርጅ ምነ ነብሮ ምን 1 እስክ 54 ዓይላት፣ እት ቀበት ዐድ ለልትረከቦ ህዬ ምን 1 እስክ 60 ዓይላት መስኡልየት ማልዒት ናስአም ክምሰል ህለው ተአመረ። እብ መናሰበት 20 ዩንዮ፣ አምዕል ሹሀዳእ ኤሪትርያ፣ ሰነት 1975 ወሰነት 1976 እት ሕርጊጎ እብ ጀራይም ንዛም ደርግ ለትቀተለው ዝያድ 350 መዋጥኒን በርናምጅ ዝክረት ገብአ እግሎም። እት ዮም 19 ዩንዮ ለገብአ ወሸዐብ ብዙሕ ለሻረከቱ በርናምጅ፣ ሙዲረት ዓም ቅስም ዓዳት ወርያደት አቅሊም ቅብለት በሐር ቀያሕ አሰይደ ዜነብ ዑመር እት አስመዐተ ከሊመት፣ ለሀደፍ እግለ ቀደም 42 ሰነት እት ረአስ አብርያ መዋጥኒን ለጀረ ጀራይም እብ ሐበን እት እንፈቅድ፣ እማናቶም እብ ካድም እግል ሰርገሎት ወወጠን ጥውር እግል ብንየት ገለድና ለነአጀድድ እቱ ክምሰልቱ ሸርሐት። ሙዲር መዲነት ባጽዕ አሰይድ ሀይሌ አስፍሃ እብ ተረቱ፣ ስከነ ድዋር እት ንዳል ተሕሪር ለዐለ እሎም ዶር ዛይድ እት ሸርሕ፣ ለእብ ቄትለት ለጀራ ጀራይም እግለ ሸዐብ ዝያድ ንዳሉ እግል አተላለ ክምሰል አተቅደረዩ ሐበረ። ወኪል ውላድ ሕርጊጎ አሰይድ ሐሰን ሱዓድ ህዬ፣ እት ሕርጊጎ እት መዋጥኒን ለጀራ ጀራይም ክፋለ ወአተላላይ ናይላ ምስል መትአንባት ንዳል መሰለሕ እት ረአስ ሸዐብ ኤረትርያ ለጀራ ጀራይም ንዛም አቶብያ ክምሰልቱ ዲብ ሸርሕ፣ እሊ ጀራይም ድድለ ሀደፉ እግል ሸዐብ ኤረትርያ ውሕደቱ ክምሰል አተረደ ሸርሐ። ሓክም አቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ ለሻረከ እቱ በርናምጅ ክርየት ዕንቦባ ወሸትል ሸቲል ክምሰልሁመ ጽበጥ ፈን ለሸምል ዐለ። እሊ ክእነ እት ሀላ፣ ስካን ሕርጊጎ እተ ሀበዉ ረአይ እበ ጀራ ጀራይም አስክ ዐለዮ ለጌሰው መዋጢኒን ሐቆ ሕርየት እት ዐዶም እንዴ አቅበለው እት በራምጅ ወጠን ወመዳፈዐት ሻርኮ ክምሰል ህለው እሎም በህለት ደሚር ስሙድ ህዬ እት አግማም እግል ልትዐዴ ወለወጅቡ ዕላመት ፍንቲት ሸዐብ ኤረትርያ ክምሰልቱ አፍሀመው። ሙዲርየት ሰነይ ሰነት 2007 ለአንበተቱ በርናምጅ ሰዳየት ዓይላት ሹሀዳ እተ ሐልፈያ 10 ሰነት እብ ዝያድ 80 ሚልዮን ናቅፈ 673 ዓይላት እብ ማል ወንዕውየት ክምሰል ትሳርሐያ መማቅርሐ ሽቅል ናይላ ሙዲርየት አሰይድ ተስፋዝጊ ዑቅባዝጊ ሐበረ። እሊ እተ ምዴርየት ለልትረከበ 714 ዓይላት ሹሀዳ እግል ሳርሖት ለአንበተ በርናምጅ፣ እብ መትሰባል ወጅህድ ሰብ ርዝቅ ሰኒ ክምሰል ሄረረ ለሐበረ አሰይድ ተስፋዝጊ ለአርአወ መዓወነት እግለ ሐመደ። ቀደም እለ ምነ ትፋገረ ለተርፈ 460 እልፍ ናቅፈ እት ባንከት ክምሰል ህለ፣ እት ከረም ዮም ዓመት ህዬ እት ሐርስ ለከድመ 100 ዓይላት ሹሀዳ ናይ ሐርስ ወዘርእ ተካሊፍ እግል ለአትምም በርናምጅ ክምሰል ሀለመ ሸርሐ። እምበል እሊ እግል ሰማን መርዒት ለትገብእ እግሎም ምስኩናም ሐርብ እተ መዲነት አብያት እግል ሽቅየት ሸዐብ እበ ወደየ 3.7 ሚልዮን ናቅፈ እተ አወለይት መርሐለት እግል ትበኔ ለትሰተተ ሰለስ ቆለፍ ምስል መሳልሑ ለሸምል አርበዕ ቤት ክምሰል ተመየ ወእት ወቅት ቅሩብ ህዬ እግል ለከስሶም አንፋር እግል ልትሀየብ ክምሰልቱ አሰይድ ተስፋዝጊ እብ ተውሳክ ሐበረ። መስኡል መክተብ ውዛረት ዐመል ወደማን እጅትማዕየት እት ምዴርየት ሰነይ አሰይድ ሳልሕ ዑስማን እብ ተረቱ፣ እብ አሳስ በርናምጅ ስርሐ ዓይላት እብ እቅትሳድ ወአርወሐተን እግል ልቅደረ፣ ሐቴ ካብ ሕርያነ ህዬ እብ ለትፈናተ ወራታት ትጃረት ክምሰል ሳርሐያ፣ እበ ወደዉ ሕፍዝ ህዬ 90% ዔማት እተይ እቅትሳደን ክምሰል አድማነያ ወደሐ። ዕዱ ለጅነት ስራሕ ዓይላት ሹሀዳ አሰይዳ መአዛ ሐራይ ህዬ፣ ሸዐብ ሰዳየት ማል ሌጠ እቱ፣ ምስለ ዓይላት ሹሀዳ ዕላቀት ዓይላት እንዴ ከልቀ ወድዩ ለህላ መታብዐት፣ እግል ብዕዳም መሰል ለገብእ ለልትሐብን ፋሽ ኤረትርያ ክምሰልቱ ሸርሐት። ሰዳየት ለገአት እለን ዓይላት እት ሀበያሁ ረአይ፣ እምበል እብ ሕኩመት ለትገብእ እሎም ሰዳየት ርትብት ናይ ሕኩመት እት መንበሮሆም ተቅይር ሰኒ ለአመጽአ ክምሰል ህለያ ዲብ ሸርሐ ሐምዴሀን ቀደመያ። አንፋር ውዛረት ሐርስ እብ መናሰበት አምዕል ሹሀዳ እት ዮም 19 ዮንዮ እት ድዋራት እምባደርሆ እብ ኬዋ ሸትል ሸትለው። እበ ኬዋ ሐድ 300 ሸትለት ክምሰል ሸተለው ወአሽረዓት ክምሰል ሸቀው ተሐበረ። ወዚር ሐርስ አሰይድ አረፋይኔ በርሄ እተ አስመዐያ ከሊመት፣ 20 ዩንዮ ምን ኢተህሌ 24 ማዩ ወይህሌት ሐቆለ ቤለ፣ እግል ሹሀዳነ ለትገብእ ዝክረት ምነ እግልነ ለዳፍዐው ዐውል ቃሊ ለትትበገስ ክምሰልቱ ዲብ ሸሬሕ፣ አንፋር ውዛረት ሐርስ ለእግሉ ሰርገለው ካድም ክፋል ናዩ ክምሰል ትወደሐ። እሊ ክእነ እት ሀለ፣ ምን ለትፈናተ ሸሪከት ብናእ ወውዛራት ለትፋገረው ሐድ 7000 አንፋር ዴሽ ሸዕቢ እብ አሰር ተሌ እግል አርበዕ አምዕል እተ ድዋራት እበ ወደዋ ኬዋ እግል ሸትል ለከድም 10,000 ሕፈር ለሐፍሮ ተለው 30 መትር አሽረዓትመ ክምሰል ሸቀው ተሐበረ። ሕድ እበ ሸቢ ሐድ 300 አንፋር ቦርድ መሕበር ምናድሊን ምስል አጀኒቶም እት ሐረከት ፓርክ ሹሀዳ ኬዋ ሰርገለው። ርኢስለ መሕበር አሰይድ ሰለሙን ተወልደ እት አስመዐ ከሊመት፣ ለወካይል 27 መሕበር ለሻረከው እቱ ኬዋ እምበለ እት ዐማር ለልህል እሉ ዶር እት ውርስ ሰዋልፍ ማተለት ክምሰል በ ወደሐ። እተ መናሰበት እግል 20 ዩንዮ መዓነት ሹሀዳ ለሸርሕ ጽበጥ ፈን ቀደመ። አንፋር ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ምግብ እብ ተረቶም እት ዮም 18 ዩንዮ እተ ወደዉ በርናምጅ ሽምዕ እበ ለተለ በርናምጅ ዝክረት መስተንክር ወፈራሰት ሹሀዳ ለሸርሕ ለትፈናተ በራምጅ እግል ዕፈ ቀርበ። እብ ጀህት ብዕደት አንፋር ቅስም ኢሚግሬሽን ወጅንስየት ፖሊስ ኤረትርያ መዐስከር ደንደን፣ ክምሰልሁመ ብዕዳም አጅህዘት እግል ሹሀዳ እብ ለትፈናተ ወራታት እብ ሕሽመት ፈቅደዎም። ኤረትርዪን ስካን ካምፓላ ወድዋረ ኡጋንዳ እት ዮም 17 ዩንዮ ሹሀዳሆም እብ ሐበን ፈቅደው። ለመዋጥኒን እተ እሉ ወደው በርናምጅ ዝክረት እብ ማርሺን ባንድ ለተለ ናይ ሐተ ሰዓት ሄራር እገር ክምሰልሁመ ወልዖት ሽምዕ ለሸምል ክምሰል ዐለ ምነ አካን ለበጽሐተነ ሐብሬ አብተፍህም። ሰፊር ደውለት ኤረትርያ እት ኡጋንዳ ሰይድ መሐመድ ሱሌማን እተ አስመዐ ከሊመት፣ 20 ዩንዮ እት ቀበት ዐድ ወካርጅ ለነብር ኤረትርያይ ውሕደቱ እንደ አተረደ፣ ሩእየት ኤረትርያ ጥውር እግል አከዶት መሰባል እግል ልክደም ገለዱ ለለጀድድ እተ ክምሰል ተ ሸርሐ። መሸርከት እብ ተረቶም እግል ዝክረት ሹሀዳ ለገብእ በርናምጅ ራሐት ደሚር ለካልቅ ክምሰልቱ ሻርሐው ከህለው። ሓይሳም መተቅብለትነ ምን አክባር ቀበት ዐድ ዲብ አክባር ካርጅ እግል ንሕለፍ ቱ። ርኢስ ዶናልድ ትራምፕ እት ረአስ እተይ ዐፍሽ ቻይና ክቡድ ክምሰልቱ ለሸርሐ ወሱክ ደራይብ ክምሰል ቀርር ሐበረ። ርኢስ ትራምፕ 200 ሚልዮን ዶላር ለልትዋገም ዐፍሽ ቻይና ናይ 10 ምን ምእት ወሱክ ደራይብ እግል ልቀርር ክም ቀድር ዲብ ሸሬሕ፣ እትሊ ወክድ እሊ ህዬ ምኤምረት እቅትሳድ ዐዱ ለዐፍሽት እግል ልፈርጎ መምርሕ ሃይቦም ህላ። ቻይና ትታበዕ ለህሌት ሲያሰት ተጃረት እግል ሸሪካት ሸቃለ ወሐረስቶት ዐዱ እት ብቆት ካሪ ክምሰል ህለ ቱ ርኢስ ዶናልድ ትራምፕ ለሸኬ። ቻይና እት ረአስ እግል ትንሳእ ለልትቀደር ምስዳር እቅትሳድ ሕድ ለሸብህ ረድ ፍዕል ክምሰል ተህይብ ቱ፣ እት ዮም 19 ዩንዮ እተ አፍገረቱ ሸሬሕ እት እምርት ህሌት። ርኢስ እዳረት ትራምፕ እተ ሐልፈት ሳምን ዝያድ 50 ቢልዮን ዶላር ለዐውሉ ዐፍሽት ቻይና ናይ 25 ምን ምእት ወሱክ ደራይብ ክምሰል ቀረረ ልትአመር እት ገብእ፣ ቻይና ዱቅ ረድ ፍዕል ክምሰል ሀበት ተቃሪር ለአፍህሞ። እሊ ምስዳራት እሊ እት ፍንጌ ክልኢተን ድወል ለዐለ ፍንጌር ተጃረት ዝያድ ለኬልም ክምሰልቱ ምኤምረት ሸርሖ። እት ዮም 19 ዩንዮ እት ማያይ ቅብለታይ ጀዚረት ሱማትራ ናይ ኢንዶኔዝያ እበ ሳደፈት ብቆት ተርቅ ባክረት ዐስሮታት አንፋር ማይታም እግል ልግብኦ ክምሰል ቀድሮ ልትሸረሕ ሀለ። እበ ገብአ ወራታት መንገፎ አራውሕ፣ እስክ እለ 18 ነፈር ክምሰል ነጀው ለሐበረው ለሰብ መዝ ዕልብለ ማይታም እግል ልወስክ ክምሰል ቀድር ሐበረው። ለባክረት 80 ነፈር ጸዕነት እት ህሌት፣ እተ ድዋራት እበ ዐለ ድቁብ አምዋጅ ክምሰል ተወቀት ቱ ልትሸረሕ ለህለ። ምናተ ሰብ መዝ ኢንዶኔዝያ ለ60 ነፈር ሌጠ እግል ትጽዓን ለትቀድር ባክረት ዝያድ ሒለት ጸዕነት ክሰበት ዐለት ለብቆት ክምሰል ሳደፈ አሸርሐው። እተ ሐልፈ ሳምን እት ማያይ ኢንዶኔዝያ እበ ሳደፈ ክልኤ ብቆት ተርቅ ባክረት እብ ሕዱ 15 ነፈር ክምሰል ሞተው ተቃሪር ለአፍህም። ርኢስ ቅብለት ኩርያ ኪም ጆንግ ኡን እት ዮም 19 ዩንዮ እት መዲነት ቤጂንግ ዝያረት ሽቁል እንደ ወደ፣ ምስል ርኢስ ቻይና ሺ ጂንፒንግ ትዋጅሀ ወአግደ እት ተጠውራት ሽብህ ጀዚረት ኮርያ ለረከዘ ህድግ ወደ። ርኢስ ሺ ጂንፒንግ፣ ርኢስ ኪም ጆንግ ኡን ምስል ርኢስ ትራምፕ ለወደዩ ህድግ ሙባሽር ወፍገሪቱ እት ለሐምድ፣ ርኢስ ኪም መንጠቀት ሽብህ ጀዚረት ኮርያ ምን ሀሌት ነው ሑር እግል ትግበእ ነስኡ ለህለ ምስዳራት ሐምዴሁ ሸርሐ እግሎም። እምበል እሊ፣ ርኢስ ሺ ጂንፒንግ ዐዱ ጅህድ ዲፕሎማስየት ቅብለት ኮርያ ለባቱ ተእይድ እብ ድግማን ዋድሐት ከሌት። ሓይሳም መተቅብለትና ለእግል ዮም ዱሉይ ለዐለ አክባር ዲብ ልታም ሀላ።